ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܐܕܝܘܡ ܝܠܗ ܬܡܡܬܐ ܕܕܪܫܐ ܕܣܕܪܐ ܚܡܝܫܝܐ، ܓܝܣܐ. ܡܪܝ ܗܘܢ ܩܪܝܬ ܠܗ ܕܪܫܐ ܐܚܪܢܐ ܩܪܝܐ، ܕܝܡ ܡܢܗܪܢܐ. ܓܝܣܐ ܝܥܢܝ جندي، جيش، ܓܝܣܐ ܝܥܢܝ جندي. ܒܚܕ ܝܘܡܐ ܟܕ ܡܗܠܟ ܗܘܐ ܬܐܘܡܐ ܥܡ ܐܒܗ ܒܚܕ ܡܢ ܫܘܩ̈ܐ ܕܡܕܝܢܬܐ. ܒܚܕ ܡܢ ܝܘܡܢ̈ܐ، ܠܐ ܝܠܗ ܐܡܝܪܢ ܠܐ ܫܒܬܐ ܠܐ ܚܕܒܫܒܐ ܠܐ ܬܪܝܫܒܐ، ܒܠ ܐܡܪܐ ܒܚܕ ܡܢ ܝܘܡܢ̈ܐ ܟܕ ܡܗܠܟ ܗܘܐ، ܟܕ ܗܘܐ ܓܘܓܐ ܬܐܘܡܐ ܡܢ ܕܒܒܗ ܒܚܕ ܡܢ ܫܘܩ̈ܐ ܕܡܕܝܢܬܐ. ܒܚܕ ܡܢ ܫܘܩ̈ܐ ܕܡܕܝܢܬܐ، ܠܐ ܝܠܗ ܐܡܝܪܢ ܐܝܢܝ ܫܘܩܐ، ܐܡܝܪܐ ܒܚܕ ܡܢ ܫܘܩ̈ܐ ܕܡܕܝܢܬܐ. ܫܡܥ ܩܠ ܛܒܠ̈ܐ ܘܫܝܦܘܪ̈ܐ ܘܫܪܟܐ ܕܐܡܢ̈ܐ ܡܘܣܝܩܝ. ܫܡܥ ܠܗ ܩܠܐ ܕܛܒܠ̈ܐ، طبلة، ܘܫܝܦܘܪ̈ܐ، ܫܝܦܘܪ ܙܪܢܐ ܝܠܗ، ܙܪܢܐ، ܘܫܪܟܐ ܕܐܡܢ̈ܐ ܡܘܣܝܩܝ، ܘܐܚܪܢܐ جهاز موسيقى، ܚܙܐ ܡܐ جهاز ܐܚܪܢܐ ܝܠܗ. ܘܚܕ ܣܙ ܫܦܝܪ، ܟܕ ܡܫܡܥ ܠܗ ܨܦܝܝ. ܚܙܐ ܕܗܢܐ ܩܠܐ ܐܬܐ ܡܢ ܐܘܪܚܐ ܪܫܝܬܐ ܕܡܕܝܢܬܐ. ܚܙܐ ܠܗ ܐܘܐ ܩܠܐ ܗܘܐ ܐܬܝܐ ܡܢ ܐܘܪܚܐ ܪܫܝܬܐ، ܝܥܢܝ رئيسي، ܕܐܟܝ ܕܐܡܪܝ شارع رئيسي ܕܡܕܝܢܬܐ. ܐܘܐ ܝܡܪܝ ܐܘܐ شارع رئيسي ܕܡܕܝܢܬܐ. ܠܐ ܝܠܗ ܓܘ ܦܘܪܐ، ܐܡܪ شارع رئيسي ܕܡܕܝܢܬܐ. ܘܒܥܐ ܡܢ ܐܒܗ ܕܢܐܙܢ ܢܘܚܙܢ ܡܥܢܝ ܨܘܬܐ. ܘܒܥܐ ܝܥܢܝ ܛܠܒ ܠܗ ܡܢ ܒܒܗ ܩܕ ܐܙܠܝ ܗܘܐ ܘܚܙܝ ܗܘܐ ܐܘܐ ܡܐ ܩܠܐ ܝܠܗ ܐܬܝܐ، ܡܥܢܝ ܨܘܬܐ، ܐܘ ܡܐ ܩܠܐ ܝܠܗ ܐܬܝܐ. ܘܡܐ ܕܡܛܐ ܠܗܝ ܕܘܟܬܐ، ܐܝܡܢ ܕܡܛܐ ܠܗ ܠܗܝ ܕܘܟܬܐ، ܚܙܐ ܕܣܕܪ̈ܐ ܣܓܝܐ̈ܐ ܕܚܝܠܘ̈ܬܐ ܥܒܪܝܢ. ܚܙܐ ܠܗ ܣܕܪ̈ܐ، ܪܙܐ، ܚܝܠܢ̈ܐ، ܪܙܐ ܣܓܝܐ̈ܐ ܪܘܒܐ ܕܚܝܠܘ̈ܬܐ، ܝܥܢܝ ܥܣܟܪ̈ܘܬܐ ܒܥܒܪܐ، ܥܣܟܪ̈ܘܬܐ ܝܥܢܝ جنود، ܥܣܟܪ̈ܘܬܐ ܒܥܒܪܐ. مثلا ܕܐܟܝ ܐܚܬܘܢ ܗܕܟܐ ܕܝܬܘܢ ܝܬܝܒܐ، ܣܕܪ̈ܐ ܣܕܪ̈ܐ، ܪܙܐ ܪܙܐ، ܐܝܡܢ ܕܬܚܠܝܟܘܢ ܣܕܪ̈ܐ ܣܕܪ̈ܐ، ܘܐܦ ܐܢܝ ܗܕܟ، ܗܕܟܐ ܣܕܪ̈ܐ ܣܕܪ̈ܐ ܝܗܘܐ ܓܘܕܐ، ܕܐܢܝ ܥܣܟܪ̈ܘܬܐ ܓܘܓܐ. ܡܢ ܗܘܢ ܡܗܠܟܝ ܡܛܟܣܝ ܕܚܕܟܡܐ ܡܢܝܗܝ ܗܘܐ ܓܘܓܐ بانتظام. ܗܕܟܐ ܛܟܣܬܐ ܚܙܪ تلفزيون ܚܙܢܝ ܕܐܟܝ ܓܘܓܝ. ܗܕܟܐ ܛܟܣܐܝܬ بانتظام ܓܘܓܐ. ܘܡܢ ܗܘܢ ܛܥܝܢ ܒܪܕܝܬܐ ܚܕܟܡܐ ܡܢܝܗܝ ܗܘܐ ܓܘ ܐܬܢܒܝܠܐ. ܛܥܝܢ ܝܥܢܝ ܝܬܝܒ ܓܘ ܐܬܢܒܝܠܐ. ܘܕܡܪ ܝܥܢܝ ܡܥܘܓܒ ܠܗ. ܡܢܝ ܡܥܘܓܒ ܠܗ؟ ܬܐܘܡܐ، ܣܓܝ ܪܘܒܐ. ܒܗܕܟ ܙܬܐ ܘܫܐܠ ܐܒܗ ܥܠ ܓܝܣܐ ܘܥܠ ܝܘܬܪܢܐ ܘܢܝܫܐ. ܗܘܠ ܡܪܐ ܪܒܐ ܚܕܐ ܠܗ ܬܐܘܡܐ ܒܥܝܐ ܚܙܝܬܐ، ܩܡ ܚܙܐ ܠܗ ܐܢܐ جنود ܕܐܟܝ ܝܗܘܐ، ܗܕܟ ܕܝܗܘܐ بانتظام ܓܘܓܐ، ܡܒܘܩܪ ܡܢ ܒܒܐ ܕܝܗ ܥܠ ܓܝܣܐ، ܥܠ جندي، ܘܥܠ فائدة ܕܝܗ ܘهدف ܕܝܗ. ܡܐ ܝܠܗ فائدة ܕܐܘܐ جندي ܘܡܐ ܝܠܗ هدف ܕܝܗ ܡܐ ܝܠܗ. ܗܝܕܝܢ ܐܡܪ ܠܗ ܐܘ، ܗܝܓܗ ܩܡ ܐܡܪ ܒܒܗ. ܐܘ ܡܒܘܩܪ، ܐܘ ܫܩܡ ܓܘܘܒ ܠܗ، ܩܡ ܐܡܪ ܒܒܗ: ܒܝܪ ܒܪܘܢܝ، ܗܠܝܢ ܚܝܠܘ̈ܬܐ ܕܚܙܐ ܐܢܬ ܗܐ ܗܦܟܝܢ ܗܫܐ ܡܢ ܓܒܝܢܐ ܕܩܪܒܐ. ܐܡܪ ܐܢܐ ܚܝܠܘ̈ܬܐ، ܐܢܐ ܥܣܟܪ̈ܘܬܐ ܕܝܬ ܚܙܝܐ ܠܗ ܐܢܬ، ܐܕܝܐ ܗܘܠܗ ܕܪܐ ܡܢ ܓܒܝܢܐ ܕܩܪܒܐ، ܝܥܢܝ ܕܘܟܬܐ ܕܦܠܫܐ، ܝܡܪܝ ܠܗ ܒܥܪܒܝ جبهة القتال، ܒܣ ܐܚܢܝ ܝܡܪܝ ܠܗ ܕܘܟܬܐ ܕܦܠܫܐ. ܒܬܪ ܕܟܪ ܕܪܐ ܠܩܘܠ ܒܥܠܕܒܒ̈ܐ. ܒܬܪ ܕܫܩܠ ܠܗ ܕܪܐ ܒܝ معركة، ܐܘ ܕܘܟܬܐ ܕܝܗ ܦܠܫܐ ܓܘ ܕܗܝ معركة، ܕܘܟܬܐ ܕܦܠܫܐ، ܠܩܘܠ ܒܥܠܕܒܒ̈ܐ، ܝܥܢܝ ܡܢ ܕܫܡܢܝܗܝ، ܩܡ ܫܩܠܝ ܠܗ ܡܢ ܕܫܡܢܝܗܝ. ܕܡܬܐ، ܕܫܡܢ ܕܡܬܐ. ܐܝܠܝܢ ܢܡܠܟܘܢ ܥܠ ܐܪܥܢ ܥܠ ܡܝ̈ܐ، ܐܢܝ ܢܡܠܟܘܢ ܕܥܒܕܝ ܗܘܘ ܡܠܟܘܬܐ، ܝܥܢܝ ܕܒܥܝ ܚܟܡܝ ܗܘܘ ܐܠܗ ܕܝܗ، ܕܥܒܕܝ ܗܘܘ ܡܠܟܘܬܐ ܐܠܗ ܕܝܗ، ܕܚܟܡܝ ܗܘܘ ܐܠܗ ܕܝܗ، ܥܠ ܐܝܟܐ؟ ܥܠ ܐܪܥܢ ܘܥܠ ܡܝ̈ܐ. ܢܙܪܥܘܢ ܫܚܘܫܝ̈ܐ، ܐܝ ܙܪܥܝ ܗܘܘ ܫܚܘܫܝ̈ܐ، ܗܪ ܫܚܘܫܝ̈ܐ ܝܡܪܚ ܠܗܝ، ܐܘܠܨܢ̈ܐ ܘܩܝܬ̈ܐ ܒܐܬܪܢ. ܡܐܟ ܐܝܓܗ ܕܚܘܫܡܝ ܡܢ 80 ܘܗܠ 88 ܦܠܫܐ ܕܐܝܟܐ ܗܘܐ؟ ܕܐܝܪܢ عراق. ܚܕܟܡܐ ܗܪ ܫܡܐ ܡܢܕܝ ܥܒܕܝ ܦܠܫܐ ܕܝܪ شط العرب. شط العرب ܝܡܪܝ ܗܘܘ ܠܗ. ܐܢܝ ܝܡܪܝ ܗܘܘ ܐܢܐ ܡܬܘܬ̈ܐ ܕܝܠܗ ܩܘܪܒܐ ܕ100 ܕܝܢ ܝܠܗ ܐܝܪܢܝܐ، ܥܝܪܩܝܐ ܝܡܪܝ ܗܘܘ ܕܝܢ ܝܠܗ. ܟܡܐ ܫܢ̈ܐ، تقريبا 8 ܫܢ̈ܐ ܦܠܫܐ ܗܘܐ ܪܫܗ، ܟܡܐ ܩܛܠܐ ܗܘܠ ܐܬܝܐ ܪܫܗ، ܪܫܕܝܐ. ܐܢܝ ܗܘܐ ܚܓܡܐ ܠܐܢܝ، ܐܢܝ ܗܘܐ ܚܓܡܐ ܠܐܢܝ، ܐܢܝ ܗܘܐ ܡܪܐ ܐܘ ܦܠܐ ܕܝܢ ܝܢ، ܐܢܝ ܗܘܠ ܡܪܐ ܐܘ ܦܠܐ ܕܝܢ ܝܢ. ܐܝ ܝܠܗ ܕܝܠܗ ܡܪܐ ܒܥܠܕܒܒ̈ܐ ܡܐ ܐܝܠܝܢ ܢܡܠܟܘܢ ܥܠ ܐܪܥܢ ܥܠ ܡܝ̈ܐ، ܢܙܪܥܘܢ ܫܚܘܫܝ̈ܐ ܘܐܘܠܨܢ̈ܐ ܒܐܬܪܢ ܘܩܝܬ̈ܐ ܓܘ ܐܬܪܝܢܝ. ܘܬܥܠܨ ܗܠܝܢ ܦܠܚ ܓܙܝܙܪ̈ܐ، ܘܬܥܠܨ ܡܓܢܓܪܐ ܝܗܘܐ ܐܢܐ ܦܠܚ̈ܐ، ܐܢܐ جنود، ܓܙܝܙܪ̈ܐ، ܝܥܢܝ ܚܝܠܢ̈ܐ، ܐܝܟ ܐܡܪܝ ܠܗ ܦܢ بواسل ܚܝܠܢ̈ܐ، ܢܪܫ ܦܫܘܢ ܙܝܢܗܘܢ، ܫܩܠ ܠܗ ܬܘܢܓܐ، ܩܡ ܠܒܫܝ ܠܗ ܬܘܢܓܐ، ܩܡ ܕܪܝ ܠܗ ܬܘܢܓܐ. ܘܢܣܝܡܘܢ ܣܢܘܪܬܗܘܢ، ܘܡܘܬܒ ܠܗ ܐܝܟ ܚܕ ܟܘܣܝܬܐ، ܒܣ ܟܘܣܝܬܐ ܐܝܐ ܕܕܪܝ ܠܗ ܓܘܪ̈ܫܐ ܕܝܙܝ ܠܦܠܫܐ ܠܝܫ ܡܕܝ ܟܘܣܝܬܐ. ܒܣ ܐܢܐ ܒܬ ܐܡܪܢ ܟܘܣܝܬܐ ܝܠܗ ܬܕ ܦܪܡܝܬܘܢ ܠܗ، ܝܡܠܝ ܠܗ ܚܘܕܐ، ܝܡܠܝ ܠܗ ܚܘܕܐ. ܕܡܬܝ ܠܗ ܦܪܫ ܪܫܐ ܥܠ ܣܣܬܐ ܛܠܩܬ ܡܢܕܝ ܕܠܐ ܡܐܬܪܝ ܐܠܝܗܝ. ܒܣ ܡܐܟ ܟܘܣܝܬܐ ܝܠܗ، ܒܣ ܐܝ ܚܘܕܐ ܝܡܠܝ ܠܗ، ܫܡܐ ܕܝܗ، ܐܝ ܬܡܐ ܡܢܕܝ ܝܠܗ، ܝܠܗ ܕܦܪܙܕܐ. ܘܢܫܩ ܠܗܘܢ ܐܝܣܪܬܗܘܢ ܐܘ ܪܣܣܬܗܘܢ، ܘܫܩܠ ܠܗ ܬܘܢܓܝ ܐܘ ܪܫܫܝ، ܬܘܢܓܝ ܝܥܢܝ ܬܦܩܝ ܐܘ ܪܫܫܝ، ܢܐܙܘܢ ܒܪܕܝܬܐ ܘܪܫܘܦܬܐ، ܘܙܠ ܠܗ ܒܡܐ ܡܢܕܝ ܒܐܬܢܒܝܠܐ ܘܕܒܒ̈ܐ، ܪܫܘܦܬܐ ܝܥܢܝ ܒܕܒܒ̈ܐ، ܘܛܝܣܬܐ ܘܛܝܪ̈ܐ، ܚܕܟܡܐ ܝܬܒ ܠܗ ܓܘ ܐܬܢܒܝܠܐ ܘܚܕܟܡܐ ܝܬܒ ܠܗ ܓܘ ܕܒܒܐ ܘܚܕܟܡܐ ܝܬܒ ܠܗ ܓܘ ܛܝܪ̈ܐ. ܘܢܨܦܚܘܢ ܥܠ ܣܢܥܐ ܕܡܬܐ ܘܐܘܡܬܐ، ܘܗܓܡ ܠܗ ܢܨܦܚܘܢ، ܥܒܕ ܠܗ هجوم ܥܠ ܣܢܝܢ̈ܐ ܕܐܬܪܐ ܕܝܢ ܘܡܠܬ ܕܝܢ، ܐܬܪܢ ܘܡܠܬ ܕܝܢ، شعب ܕܝܢ. ܘܢܨܚܘܢ ܐܢܘܢ ܘܐܢܝ ܚܠܒ ܠܗܝ، ܝܥܢܝ ܕܝ ܚܠܒ ܠܗܝ، ܐܢܐ ܕܝܢ طبعا ܚܠܒ ܠܗܝ. ܘܗܐ ܗܫܐ ܗܦܟܝܢ ܡܢ ܩܪܒܐ، ܐܝ ܟܠܗ ܒܒ ܕܝܗ ܡܪ ܠܗ ܛܐ ܬܐܘܡܐ. ܘܗܐ ܗܫܐ ܗܦܟܝܢ ܡܢ ܩܪܒܐ ܘܐܕܝܐ ܗܘܠܗ ܕܪܐ ܡܢ ܦܠܫܐ. ܟܕ ܡܚܠܠܝ ܡܒܚܠܝ ܠܗ ܕܢܨܚܢܐ ܘܙܟܘܬܐ، ܟܕ ܗܘܠܗ ܡܬܐ، ܗܘܠܗ ܡܬܐ، ܡܐ ܡܢܕܝ ܒܚܠܝ ܠܗ ܬܐܟ، ܕܡܐ ܡܢܕܝ ܕܡܢܬܝܬܐ ܚܠܦܬܐ، ܗܘܠܗ ܡܬܐ، ܗܘܠܗ ܫܩܝܠܐ ܬܐܟ ܕܡܢܬܝܬܐ ܚܠܦܬܐ. ܘܥܡܐ ܟܠܗ ܢܦܩ ܠܐܪܥܘܢ، ܐܢܫ̈ܐ ܟܠܗ ܡܚܘܬܢ، ܐܚܢܝ مثلا ܚܙܚ ܚܕ ܡܢܕܝ ܦܠܛ، ܐܚܢܝ ܐܢܫ̈ܐ ܟܠܗ ܦܠܛ ܠܗܝ ܠܐܘܪܚܝ. ܠܐܪܥܗܘܢ ܒܚܕܘܬܐ، ܒܚܕܝܘܬܐ ܚܕܝܐ، ܘܡܘܕܐ ܠܗܘܢ، ܗܘܠܗ ܫܟܪܐ ܐܠܝܗܝ، ܗܘܠܗ ܫܟܪܐ ܩܐ ܕܐܢܝ، ܩܐ ܕܐܢܝ جنود. ܥܠ ܥܒܝܘܬܗܘܢ، ܥܠ ܟܫܝܪܘܬܐ ܕܝܗܘܐ ܙܝܪܟ، ܕܝܗܘܐ ܪܒܐ ܙܝܪܟ، ܥܠ ܪܚܡܬܗܘܢ، ܥܠ ܡܚܒܬܝܗܝ ܕܠܘܬ ܒܢܝ̈ ܡܬܗܘܢ، ܥܠ ܡܚܒܬܝܗܝ ܕܠܘܬ ܒܢܘܢ̈ܐ ܕܡܠܬ ܕܝܗܝ. ܘܥܒܕܬ ܐܢܘܢ ܘܠܝܬܝܗܝ ܘܐܘܐ ܐܠܝܗܝ، ܐܝ ܬܐ ܘܠܝܬܐ ܐܠܝܗܝ، ܬܐ ܘܠܝܬܐ ܥܠ ܕܐܢܝ، واجب ܕܝܗ ܝܗܘܐ ܣܒܒ جنود ܒܘܠܝܬܐ ܐܠܝܗܝ ܝܗܘܐ، ܕܢܦܨܘܢ ܐܢܘܢ ܡܢ ܒܥܠܘܒܐ. ܦܝܫܝ ܡܦܘܨܝܐ ܐܢܝ ܡܢ ܕܫܡܢ̈ܐ ܘܣܢܝܢ̈ܐ، ܘܢܪܚܩܘܢ ܡܢܗܘܢ ܩܕ ܪܚܩܝ ܡܢܝܗܝ ܟܠ ܙܕܘܥܬܐ، ܟܠ ܚܘܙܕܓܐ، ܐܟܐ ܩܢܛܐ ܝܡܪ ܒܥܪܒܝ خطر ܝܡܪ، ܒܣ ܐܚܢܝ ܝܡܪܚ ܠܗ ܚܘܙܕܓܐ ܐܘ ܙܕܘܥܬܐ. ܘܠܨܢܐ ܐܘ ܩܘܝܬܐ، ܘܢܝܬܠܗܘܢ ܗܘܢ ܕܝܗܘܐ ܐܠܝܗܝ ܕܢܚܘܢ، ܕܝܗܘܐ ܐܠܝܗܝ ܩܕ ܚܝܝ ܗܘܘ ܢܚܘܢ، ܩܕ ܚܝܝ ܚܝ̈ܐ ܢܝܚ̈ܐ، ܚܝ̈ܐ ܒܣܝܡ̈ܐ، ܒܫܠܡܐ ܘܫܝܢܐ ܘܚܐܪܘܬܐ، ܒܣܠܡܐ ܘܫܝܢܐ ܘܚܐܪܘܬܐ، ܗܪ ܕܗܘܝ ܗܘܘ حر. ܢܚܐ ܐܡܝܢܐ ܓܝܣܐ ܢܨܝܚܐ ܚܝܐ ܟܠ ܒܝܢܐ ܓܝܣܢ جندي ܕܝܢ ناجح، ܢܨܝܚܐ ناجح، ܕܢܗܘܐ ܣܝܚܐ ܚܣܝܢܐ ܩܕ ܗܘ ܚܕ ܣܝܓ ܚܝܠܢܐ ܠܡܬܐ، ܝܥܢܝ ܠܐܬܪܢ ܘܠܥܡܘܪ̈ܐ، ܥܡܪ̈ܢܐ ܕܝܠܗ ܓܘ ܕܝܗ. مثلا ܐܚܢܝ ܕܝܗ ܚܕ ܟܘ ܒܝܬܐ ܠܝܬ ܠܗ ܣܝܓ، ܠܐ ܡܣܝܓܝ ܠܗ، ܛܡܛܐ ܕܠܐ ܥܒܪܝ، مثلا ܓܢܒ̈ܐ ܕܥܒܪ ܚܕ ܢܘܟܪܝܐ ܓܘ ܕܝܗ، ܐܦܢ ܗܘܠܗ ܡܪܐ، ܩܕ ܗܘܝ ܣܝܚܐ، ܝܥܢܝ سياج، ܐܘ سياج ܕܩܕ ܗܘ ܚܣܝܢܐ ܠܡܬܢ، ܠܐܬܪܢ ܘܥܡܪ̈ܢܐ. مثلا ܕܝܗ ما بين، ܕܝܢ ما بين ܕسوريا ܐܝܬܠܢܝ ܥܣܟܪ̈ܘܬܐ ܕܝܢ، ما بين ܕܝܢ ܬܘܪܟܝܐ، حدود ܕܝܢ ܬܘܪܟܝܐ، حدود ܕܝܢ ܕܐܝܪܢܝܐ، حدود ܕܝܢ مثلا ܕܐܘܪܕܢܝܐ، مثلا ܕكويت، ܕܐܢܐ ܟܠܝܗܝ، ܝܥܢܝ ܝܗܒܐ ܠܢܝ ܕܢܗܘܐ ܣܝܚܐ ܚܣܝܢܐ، ܝܥܢܝ ܚܝܠܢܐ ܠܡܬܐ ܘܠܥܡܘܪ̈ܐ. ܐܟܐ ܐܦ ܐܝܐ ܐܝܬܠܗ ܕܘܪܫܐ، ܚܙܢܝ ܡܐ ܠܗ ܡܪܐ ܕܘܪܫܐ ܕܝܗ. ܐܟܐ ܕܘܪܫܐ. ܕܘܪܫܐ. ܐܦ ܐܝ نفس ܕܐܢܐ ܐܚܪ̈ܢܐ. ܡܐ ܒܬ ܥܒܕܢ؟ ܒܣ جواب ܒܝܗܒܢܝܟܘܢ، ܒܣ ܦܘܢܝܐ ܕܝܗ ܒܝܗܒܢܝܟܘܢ. ܬܠܬܐ ܕܐܢܝ. ܐܝܬܠܢܝ ܐܠܦ، ܒܝܬ، ܓܡܠ، ܐܝܟ ܕܠܝܬ ܡܩܨܕ ܪܒܝܥܝ ܟܠܗ ܟܬܒܢ ܠܘܟܘܢ. ܕܠܬ، ܗܐ، ܐܝܐ، ܚܙܢܝ ܡܐ ܠܗ ܡܪܐ، ܟܠ ܚܕ ܡܢܝܗܝ ܡܐ ܠܗ ܡܪܐ ܠܢܝ. ܦܠܛܚ ܠܗ. ܐܟܐ. ܐܝܟܐ ܡܗܠܟ ܗܘܐ ܬܐܘܡܐ؟ ܐܝܟܐ ܝܗܘܐ ܓܘܓܐ ܬܐܘܡܐ ܡܢ ܕܒܒܗ؟ ܐܝܟܐ ܡܗܠܟ ܗܘܐ ܬܐܘܡܐ؟ ܐܝܟܐ ܓܘܓܐ ܬܐܘܡܐ ܡܢ ܕܒܒܗ؟ ܒܚܕ ܡܢ ܫܘܩ̈ܐ ܕܡܕܝܢܬܐ، ܒܚܕ ܡܢ ܫܘܩ̈ܐ ܕܡܕܝܢܬܐ. ܒܚܕ ܡܢ ܫܘܩ̈ܐ ܕܡܕܝܢܬܐ. ܕܡܕܝ، ܐܟܘ ܐܡܪܬ ܠܗ ܒܛܠܬܐ ܕܡܕܝܬܐ. ܒܚܕ ܡܢ ܫܘܩ̈ܐ ܕܡܕܝܬܐ. ܒܚܕ ܡܢ ܫܘܩ̈ܐ ܕܡܕܝܬܐ. ܒܝܬ، ܡܢܐ ܫܡܐ ܬܡܢ؟ ܐܝܡܢ ܕܓܘܓܐ ܚܕ ܡܢ ܫܘܩܢ̈ܐ ܕܡܕܝܢܬܐ، ܡܢܐ ܫܡܐ ܬܡܢ؟ ܡܘܕܝ ܫܡܥ ܠܗ ܬܡܐ؟ ܫܡܥ ܡܐ؟ ܫܡܥ، ܫܡܥ ܠܗܘܢ. ܫܡܥ ܩܠ، ܩܠܐ. ܫܡܥ ܩܠ ܛܘܠܐ. ܛܘܠܐ ܘܫܝܦܘܪܐ، ܘܫܝܦܘܪ، ܬܘܢܝ واضح. ܘܫܝܦܘܪܐ ܘܫܪܟܐ ܘܐܚܪ̈ܢܐ. ܘܫܪܟܐ ܕܡܐܢ̈ܐ ܡܘܣܝܩܝ. ܫܡܥ، ܡܢܐ ܫܡܥ ܬܡܢ؟ ܫܡܥ ܩܠ ܛܘܠܐ ܘܫܝܦܘܪܐ ܘܫܪܟܐ ܕܡܐܢ̈ܐ ܡܘܣܝܩܝ. ܫܡܥ ܩܠ ܛܘܠܐ ܘܫܝܦܘܪܐ ܘܫܪܟܐ ܕܡܐܢ̈ܐ ܡܘܣܝܩܝ. ܓܡܠ، ܡܢܐ ܒܥܐ ܡܢ ܐܒܘܗܝ؟ ܡܐ ܛܠܒ ܠܗ ܡܢ ܕܒܒܗ؟ ܡܢܐ ܒܥܐ ܡܢ ܐܒܘܗܝ؟ ܕܢܝܙܘܢ ܩܕ ܐܙܠܝ ܗܘܐ. ܠܡܕ ܗܘ ܠܒܛܠܬܐ، ܢܝܙܘܢ ܘܢܚܙܘܢ ܡܐܢܝ، ܡܐ ܡܐܢܝ ܨܒܘܬܐ. ܨܒܘܬܐ. ܢܝܙܘܢ ܕܐܙܠܝ ܗܘܐ ܘܚܙܝ ܗܘܐ ܡܘܕܝ ܝܠܗ ܐܘ ܩܠܐ. ܢܝܙܘܢ، ܢܚܙܘܢ ܡܐܢܝ ܨܒܘܬܐ. ܓܡܠ، ܐܝܟܐ ܗܦܟܝܢ ܗܘܐ ܚܝܠܘ̈ܬܐ؟ ܕܐܟܝ ܓܘܓܝ ܗܘܐ ܐܢܐ ܥܣܟܪ̈ܘܬܐ؟ ܐܝ ܡܟܐ ܗܦܟܝܢ ܗܘܐ ܚܝܠܘ̈ܬܐ؟ ܡܐܝܟܐ ܝܗܘܐ ܕܪܐ ܐܢܐ ܥܣܟܪ̈ܘܬܐ؟ ܐܟܐ ܫܘܠܝ ܐܝܟܐ ܗܘܐ؟ ܐܝ ܡܟܐ. ܕܐܟܝ ܝܗܘܐ ܕܪܐ؟ ܡܐܝܟܐ ܝܗܘܐ ܕܪܐ ܐܢܐ ܚܝܠܘ̈ܬܐ؟ ܐܢܐ ܥܣܟܪ̈ܘܬܐ؟ ܡܢ ܓܒܝܢܐ ܕܩܪܒܐ، ܡܢ ܕܘܟܬܐ ܕܦܠܫܐ، ܡܢ ܓܒܝܢܐ ܕܩܪܒܐ، ܕܩܪܒܐ، ܡܢ ܕܘܟܬܐ ܕܦܠܫܐ، ܡܢ ܓܒܝܢܐ ܕܩܪܒܐ، ܕܩܪܒܐ، ܡܢ ܓܒܝܢܐ، من جبهة القتال، ܕܘܟܬܐ ܕܦܠܫܐ. ܐܝܟܢܐ ܙܟܐ ܠܗܘܢ ܥܠ ܕܒܒ̈ܐ؟ ܕܐܟܝ ܓܠܒ ܠܗܘܢ ܕܫܡܢ̈ܐ؟ ܐܝܟܢܐ، ܝܥܢܝ ܕܐܟܝ ܓܠܒ ܠܗܘܢ ܕܫܡܢ̈ܐ؟ ܗܐ؟ ܢܨܦܚܘܢ ܗܓܡ ܠܗܘܢ، ܥܒܕ ܠܗ ܗܓܘܡ، ܗܕܟ ܓܠܒ ܠܗ. ܢܨܦܚܘܢ ܥܠ ܣܢܐ، ܣܢܝܢ̈ܐ. ܐܝ ܣܡܟܬ ܝܠܗ. ܣܢܐ، ܥܠ ܣܢܐ ܕܡܬܐ ܘܐܘܡܬܐ. ܥܠ ܣܢܝܢ̈ܐ ܕܡܠܬ، ܡܬܐ ܕܐܬܪܐ ܘܐܘܡܬܐ. ܢܨܦܚܘܢ، ܝܥܢܝ ܗܓܡ ܠܗܘܢ ܥܠ ܣܢܐ، ܥܠ ܣܢܝܢ̈ܐ ܕܡܬܐ، ܐܬܪܐ ܘܡܠܬ. ܐܝܐ ܙܐ ܦܪܩ ܠܢ ܡܢܗ ܕܝܗ، ܐܝܬܠܢ ܓܘ ܕܝܗ ܬܘܪܨ ܡܡܠܠܐ. ܐܝܬܠܢ ܬܘܪܨ ܡܡܠܠܐ، ܐܦ ܐܝܐ ܫܡܐ ܕܝܗ ܡܐ ܡܢܕܝ ܝܠܗ؟ ܢܩܒ ܠܗܠܝܢ ܫܘܡܗ̈ܐ، ܒܣ ܐܝ ܠܐ ܝܠܗ ܡܚܕܐ ܚܪܬܐ. ܐܝܐ ܕܝܗ ܒܬ ܐܡܪܢ ܕܝܗ ܚܙܚ ܐܢܝ ܕܐܟܝ ܒܬ ܥܒܕܚ ܠܗ ܢܩܒܐ. ܐܝܬܠܢ ܬܘܪܨ ܡܡܠܠܐ. ܐܢܐ ܝܡܠܝ ܠܗ ܟܪܝܗܐ. ܕܝܗ ܒܩܪܝܢ ܠܗ ܚܘܬ شفهياً. ܘܚܪܝܐ ܦܠܛܢ ܠܗ، ܒܣ ܡܦܪܡܢ ܠܗ ܚܘ. ܟܡܐ ܒܘܫ ܡܦܪܡܝܬܘܢ ܠܗ. ܒܣ ܐܢܐ ܡܐ ܩܪܚ ܠܗ ܟܪܝܗܐ. ܝܥܢܝ ناقص. ܕܝܗ ܦܝܕܚ ܠܗ، ܕܝܗ ܐܟܐ. ܕܝܗ ܒܩܪܝܢ ܠܗ ܗܘ. ܗܕܟܐ شفهياً ܬܡܠܢ ܠܗ، ܟܡܐ ܬܡܠܢ ܠܗ، ܗܕܟܐ ܠܐ ܡܦܪܡܝܬܘܢ ܠܗ، ܐܢ ܠܐ ܡܚܠܠܚ ܠܗ ܠܘܚܐ. ܐܝܬ ܫܘܡܗ̈ܐ ܦܝܫܝ ܩܪܝܐ ܟܪܝܗܐ. ܐܝܬ ܚܕܟܡܐ ܫܡܢ̈ܐ ܦܝܫܝ ܩܪܝܐ ܟܪܝܗܐ. ܟܪܝܗܐ ܝܥܢܝ ناقص، ܟܪܝܗܐ. ܘܝܠܗ ܗܠܝܢ ܫܡܠܝ ܒܝܘܕ، ܝܠܗ ܐܢܝ ܕܦܪܩܝ ܒܝܘܕ. ܐܢܝ ܕܦܪܩܝ ܒܝܘܕ. ܕܐܟܝ ܦܪܩܝ ܒܝܘܕ؟ مثلاً ܐܝܬܠܢ ܙܗܝܐ. ܡܠܐ ܝܠܗ ܦܪܩܐ ܒܝܘܕ. ܙܗܝܐ. ܗܢܐ ܐܢܬܝ ܦܪܩܝ ܒܝܘܕ. ܕܟܝܐ. ܕܟܝܐ. ܐܦ ܝܠܗ ܦܪܩܐ ܒܝܘܕ. ܚܣܝܐ. ܐܟܐ ܡܪ ܐܝܬ ܫܡܗ̈ܐ ܦܝܫܝ ܩܪܝܐ كريه ناقص. ܝܠܗ ܗܠܝܢ ܫܡܠܝ ܒܝܘܕ، ܕܦܪܩܝ ܒܝܘܕ. ܐܝܟ ܙܗܝܐ، ܘܗܠܝܢ ܫܡܗ̈ܐ ܡܬܢܩܒܝ ܒܗܦܟܬܐ ܕܙܘܥܐ ܕܝܘܕ، ܡܙܝܕܬܐ ܕܬܘ، ܣܦܝܩܬܐ ܒܚܪܬܐ، ܐܝܟ ܐܢܐ ܚܪܬܐ ܡܢܢ ܠܘܟܘܢ. ܐܢܐ ܐܚܟܝ ܒܬ ܡܢܢ، ܐܢܐ ܗܕܟܐ ܡܢܢ ܠܘܟܘܢ ܚܪܬܐ. ܐܟܐ ܐܝܬܠܢ ܙܗܝܐ. ܐܟܐ ܟܠܗ ܝܠܗ ܦܪܝܩ ܒܝܘܕ، ܗܘܠܗ ܡܫܪܝ ܒܦܬܚܐ. ܗܘܠܗ ܡܫܪܝ ܒܦܬܚܐ، ܒܣ ܝܠܗ ܦܪܝܩ ܒܝܘܕ. مثلا ܐܝܬܠܢ ܟܫܝܪܐ. ܟܫܝܪܐ ܒܡܠܐ ܡܫܘܪܐ ܝܠܗ ܒܦܬܚܐ، ܟܐ، ܒܣ ܡܠܐ ܦܪܩܬܐ ܒܪܝܫ. ܡܠܐ ܦܪܩܬܐ ܒܪܝܫ. مثلا ܢܨܝܚܐ. ܡܠܐ ܡܫܘܪܐ ܝܠܗ ܒܦܬܚܐ. ܒܣ ܡܠܐ ܦܪܩܬܐ ܒܚܝܬ. ܒܚܝܬ ܝܠܗ ܦܪܩܬܐ. ܐܟܐ ܝܠܗ ܒܐܡܪܐ ܐܢܐ ܩܪܝ ܠܗ ܟܪܝܗܐ. ܐܢܝ ܕܡܫܪܝ ܒܦܬܚܐ ܘܦܪܩܝ ܒܝܘܕ ܙܩܦܐ، ܒܣ ܒܝܘܕ ܙܩܦܐ ܦܪܩܝ. ܠܝܬܠܢ علاقة ܡܢ ܐܚܪ̈ܢܐ. ܐܢܐ عادي ܕܐܟܝ ܕܝܠܗ ܟܫܝܪܐ ܟܫܝܪܬܐ، ܢܨܝܚܐ ܢܨܝܚܬܐ. ܒܣ ܐܢܐ ܕܡܫܪܝ ܒܦܬܚܐ ܘܦܪܩܝ ܒܝܘܕ ܙܩܦܐ، ܐܢܐ ܩܪܚ ܠܗ ܟܪܝܗܐ. ܡܐ ܒܬ ܥܒܕܚ ܒܗܝ؟ ܕܟܝܪܚ ܐܟܐ. ܙܗܝܐ. ܠܐ ܥܒܕܚ ܙܗܝܬܐ. ܠܐ ܦܝܫܐ ܙܗܝܬܐ. ܠܐ، ܠܐ ܦܝܫܐ ܙܗܝܬܐ. ܠܐ ܦܝܫܐ ܙܗܝܬܐ. ܡܐ ܦܝܫܐ؟ ܕܝܐ ܐܢܐ. ܟܠܝܗܝ ܐܢܐ ܦܬܚܐ ܒܫܩܠܚ ܠܗܝ، ܕܪܚ ܠܗ ܓܘ ܛܢܝܟ ܙܒܠܐ، ܠܐ ܡܦܠܚܚ ܠܗ ܘܠܐ ܠܐ ܡܦܠܚܚ ܠܗܝ. ܚܘܪ ܙ، ܕ، ܚ. ܚܘܪ ܙܘܥܐ ܕܝܐ ܕܪܝ ܠܗ ܓܘ ܛܢܝܟ ܙܒܠܐ، ܠܐ ܡܦܠܚܚ ܠܗܝ. ܒܬܪ ܙ، ܡܠܬܝܐ ܡܠܐ ܠܗ ܚܕ ܙܗ، ܙܗ، ܝܐ، ܕܟܝܐ، ܚܣܝܐ. ܬܪܝ مقاطع ܝܘܚ ܩܪܝܐ ܠܗܝ. ܐܟܐ ܬܪܝ مقاطع ܝܘܚ ܩܪܝܐ ܠܗܝ. ܙܗ، ܙܗ، ܝܐ، ܕܟܝܐ، ܚܣܝܐ. ܚܕ، ܬܪܝ، ܚܕ، ܬܪܝ، ܚܕ، ܬܪܝ. ܐܟܐ ܠܝܬܠܢ علاقة ܡܢܗ، ܒܣ ܩܕ ܝܕܥܢ ܕܐܟܝ ܒܬ ܥܒܕܚ ܠܗ. ܐܝܐ ܐܡܝܪܢ ܐܢܐ ܦܬܚܐ ܟܠܗ ܒܕܪܚ ܠܗ ܓܘ ܛܢܝܟ ܙܒܠܐ، ܠܐ ܡܦܠܚܚ ܠܗ، ܠܝܬܠܢ علاقة ܒܢܗ. ܚܪܬܐ ܡܙܕܚ ܠܗ ܒܬ ܐܙܠܝ. ܙܗܝܐ. ܐܟܐ ܙܗܝܐ. ܕܝܐ ܐܝ ܥܕܢܐ ܫܝܬܐ. ܐܝ ܦܝܫܐ ܗܝ، ܗܝ، ܗܝ. ܚܘܪ ܐܝܐ ܦܝܫܐ ܫܝܬܐ، ܚܘܪ ܐܟܐ ܕܝܐ ܗܘܐ، ܗܘ ܡܝܕܘܠܗ ܡܢ ܕܐܝܐ ܙܗ، ܐܝܐ ܙ ܦܝܫܐ ܒܚܘܕܐ ܘܗܝ ܦܝܫܐ ܒܚܘܕܐ. ܙ، ܗܝܬܐ. ܕ، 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 ܚܝ، ܕ، ܚܝ. ܚ، ܚ، ܣܝ. ܚܘܪ ܗܝ، ܐܝܐ ܝܐ. ܗܘ ܡܒܕܠ ܩܠܐ ܕܘܠܢ ܡܢܘܬ ܠܗ ܫܒܥܐ ܙܘܥܐ ܝܐ، ܗܘܠܗ ܦܝܫܬܐ ܝ. ܝܐ، ܝ، ܝܐ، ܝ، ܟܠܗ ܝܐ ܦܝܫܝ ܝ، ܩܠܐ ܡܒܕܠ. ܡܐ ܒܬ ܥܒܕܚ ܐܚܢܝ نفس ܕܐܢܐ ܐܚܪ̈ܢܐ؟ ܙܗܝ، ܡܘܣܦܢܘܬ ܬܘ ܙܩܦܐ ܡܢ ܕܐܠܦ، ܡܙܝܕܚ ܬܘ ܙܩܦܐ ܡܢ ܕܐܠܦ ܒܟܠܝܗܝ ܢܩܒ̈ܐ، ܡܙܝܕܬܐ ܕܬܘ ܙܩܦܐ ܡܢ ܕܐܠܦ، ܬܘ ܙܩܦܐ ܡܢ ܕܐܠܦ، ܬܘ ܙܩܦܐ ܡܢ ܕܐܠܦ. ܚܘܪ ܙܗܝܐ، ܙ، ܗܝ، ܬܐ، ܦܝܫܐ ܬܠܬܐ مقطع. ܙ، ܗܝ، ܬܐ، ܕ، ܚܝ، ܬܐ، ܚ، ܣܝ، ܬܐ، ܚܣܝ، ܬܐ. ܐܢܐ ܦܪܡܝܠܢ ܕܐܟܝ ܝܠܗܝ؟ ܐܝܡܢ ܕܚܙܚ ܐܚܢܝ ܡܫܪܝ ܒܦܬܚܐ ܘܦܪܩܝ ܒܝܘܕ ܙܩܦܐ، ܐܝܐ ܦܬܚܐ ܒܕܪܚ ܠܗ ܓܘ ܛܢܝܟ ܙܒܠܐ. ܕܪܝܐ ܠܗ ܝܥܢܝ ܦܝܫܐ ܫܠܝܬܐ. ܚܪܝܐ ܐܬܘܬܐ ܕܡܒܬܪ ܡܢܗ ܕܝܐ ܒܫܩܠܐ ܩܠܐ ܕܘܚܝܬܐ. ܗܝ، ܚܝ، ܣܝ، ܒܫܩܠܐ ܩܠܐ ܕܘܚܝܬܐ، ܦܝܫܐ ܚܕ مقطع ܡܢ ܕܗܝ ܚܪܬܐ. ܘܐܝܘܚ ܡܫܝ ܠܗ، ܗܘܚ ܩܕܝܡ ܠܗ. ܫܢ ܡܙܝܕܚ ܐܚܢܝ ܬܘ ܙܩܦܐ ܡܢ ܕܐܠܦ. ܐܡܪܢ ܐܝܡܢ ܕܩܕܡܚ ܠܗ، ܐܦ ܙܩܦܐ ܕܝܗ ܒܫܩܠܐ ܩܠܐ، ܐܝܘܚ ܒܫܩܠܐ ܙܩܦܐ، ܗܘܚ ܡܬܘܒܐ ܡܐ ܒܕܐ ܕܝܗ ܚܒܨܐ، ܚܒܨܐ ܡܬܘܒܐ ܕܝܗ ܝܐ، ܠܐ ܦܝܫܐ ܝܝ، ܝܐ، ܝܝ، ܫܢܘܚ ܡܙܘܕܐ ܬܘ ܙܩܦܐ. ܐܝܬܠܢ ܚܕܐ ܚܪܬܐ، ܐܝ ܬܘܝܐ ܦܬܚܐ. ܐܝ ܦܬܚܐ ܝܠܗ ܕܝܗ ܒܬ ܗܘܝܐ ܙܩܦܐ. ܗܘܠ ܡܪܐ، ܘܐܢ ܫܘܪܝܐ ܕܡܠܬܐ ܗܘܐ ܙܩܦܐ، ܦܐܫ ܗܘ ܙܩܦܐ ܒܢܘܩܒܐ ܐܝܟ ܡܐ ܐܝܬܠܢ ܛܥܝܐ، ܛܥܝܐ. ܕܘܝܐ، ܕܘܝܐ. ܐܝܬܠܢ ܐܚܪ̈ܢܐ، ܒܣ ܐܢܐ ܠܐ ܐܡܪܢ ܠܗ، ܗܘܠܗ ܓܘ ܕܘܪܫܐ ܐܚܪܝܐ ܬܡܐ ܒܝܕܥܚ ܠܗ. ܐܟܐ ܡܫܡܥܘ. ܐܟܐ ܗܘܠ ܒܐܡܪܐ، ܐܢ ܡܫܪܝ ܒܦܬܚܐ ܘܦܪܩܝ ܦܝܘܣܩܦܐ، ܐܡܝܪ ܐܢܐ ܦܬܚܐ ܒܕܪܚ ܠܗ ܓܘ ܛܢܟ ܙܒܠܐ، ܦܝܫܐ ܫܠܝܬܐ. ܘܐܬܘܬܢ ܒܬܪ ܡܢܗ ܕܝܗ ܦܝܫܐ ܚܕ ܩܠܐ ܛܕܝ ܐܚܪܬܐ، ܗܝ، ܚܝ، ܝܥܢܝ ܐܚܢܝ ܒܬ ܐܡܪܚ مقطع، مقطع ܠܐ ܝܕܥܚ ܡܢܕܝ، ܦܝܫܐ ܚܕ ܩܠܐ ܡܢ ܕܝ ܐܚܪܬܐ، ܚܝ، ܣܝ. ܒܣ ܐܢ ܡܫܪܝܐ ܒܙܩܦܐ ܘܦܪܩܐ ܦܝܘܣܩܦܐ، ܡܫܪܝܐ ܒܙܩܦܐ ܘܦܪܩܐ ܦܝܘܣܩܦܐ، ܘܠܐ ܡܫܘܪܝܐ ܛܝܬ ܙܩܦܐ ܝܠܗ ܪܫܐ ܕܝܗ ܦܪܩܬܐ ܦܝܘܣܩܦܐ، ܕܠܬ ܙܩܦܐ ܝܠܗ ܪܫܐ ܕܝܗ ܦܪܩܬܐ ܦܝܘܣܩܦܐ، ܠܐ ܕܩܪܚ ܢܝ ܐܒܐ ܕܝܗ، ܦܝܫܐ ܡܚ ܓܢܐ ܕܝܗ، ܐܢ ܙܩܦܐ، ܠܐ ܕܪܚ ܠܗ ܓܘ ܛܢܟ ܙܒܠܐ، ܐܟܐ ܒܬ ܗܘܝ. ܛܐ. ܐܝܐ ܒܣ ܡܐ ܒܬ ܥܒܕܚ ܢܝ؟ ܛܥ. ܝܐ. ܦܝܫܐ ܛܐ. ܥܝ. ܛܐ، ܦܝܫܐ ܬܠܬܐ مقطع. ܛܐ، ܥܝ، ܛܐ، ܥܝ. ܕܐ. ܘܝ، ܝܐ ܦܝܫܐ ܝ. ܕܘܝ. ܫܢܘ ܡܘܣܦܢܐ ܕܬܘ ܙܩܦܐ، ܡܙܝܕܚ ܢܝ ܬܘ ܙܩܦܐ. ܡܢ ܕܐܠܦ، ܛܥܝܬܐ، ܕܘܝܬܐ، ܛܥܝܬܐ، ܕܘܝܬܐ. ܡܦܪܡܐ ܠܢ ܕܐܟܝ ܝܠܗ. ܐܝܬܠܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ. ܐܟܐ، ܗܘܠ ܒܐܡܪܐ، ܘܫܡܠܝ ܠܗܘ ܩܢܘܢܐ ܟܠܝܗܝ ܫܘܡܗ̈ܐ. ܟܠܝܗܝ ܫܘܡܗ̈ܐ، ܟܠܝܗܝ صفات، ܫܡܠܝ ܠܗܘ ܩܢܘܢܐ. ܫܡܠܝ ܒܢܘܢ ܙܘܕܢܝܬܐ. ܢܘܢ ܙܘܕܢܝܬܐ، ܐܚܢܝ ܐܡܪܚ ܠܗ نون أصلية، ܙܘܕܢܝܬܐ. ܐܝܟ، مثلا، ܡܪܚܡܢܐ، ܐܟܐ ܡܨܝܢ ܝܥܢܝ ܐܚܘ ܐܚܪܢܐ ܙܐ، ܚܕ ܡܢܕܝ ܕܠܐ ܗܘ ܐܟܐ. ܐܟܐ ܐܡܪܝ ܢܘܢ ܙܘܕܢܝܬܐ. ܡܪܚܡܢܐ. ܡܥܕܪܢܐ، ܝܥܢܝ معاون. ܡܥܕܪܢܐ. ܡܗܝܪܢܐ، ܝܥܢܝ ܡܥܕܪܢܐ، ܡܗܝܪܢܐ، معاون، مدير، ܐܝܬܠܢ معاون. ܡܪܚܡܢܐ، ܐܟܐ ܗܘܚ ܒܐܡܪܐ ܢܘܢ ܙܘܕܢܬܐ، ܢܘܢ ܙܘܕܢܬܐ ܕܐܟܝ ܝܠܗ؟ مثلا ܡܪܚܡܢܐ، ܐܢܐ ܫܩܠܚ ܠܗ ܦܝܫܐ ܡܪܚܡܢ، ܡܪܚܡܢ، ܐܝܐ ܢܘܢ. ܐܟܐ ܡܥܕܪܢ، ܐܝܐ ܢܘܢ. ܐܝܐ ܚܡܫܝܐ، ܠܐ ܦܝܫܐ ܢܘܢ ܐܚܪܝܬܐ. ܡܐ ܚܡܫܝܐ ܒܣ ܐܠܦ ܦܝ ܚܡܫܝܐ. ܐܝܡܢ ܕܚܙܝܢ ܐܝܐ ܢܘܢ ܕܝܡܪܚ ܠܗ نون أصلية، ܡܪܚܡܢܐ، ܡܐ ܒܬ ܥܒܕܚ ܢܝ ܚܘܪܘܢ؟ ܗܪ ܠܐܟܐ ܡܚ ܓܢܗ ܒܟܬܒܚ ܠܗ. ܡܪܚ. ܡܐ. ܐܢ ܒܟܬܒܚ ܠܗ. ܡܠܐ ܠܗ ܢܐ. ܡܪܚܡܢܐ، ܐܝܬܠܢ ܫܒܥܐ ܙܘܥ̈ܐ ܢܐ. ܐܟܐ ܦܝܫܐ ܢܝ. ܡܪܚܡܐ. ܢܐ، ܦܝܫܐ ܢܝ. ܡܪܚܡܢܝ. ܐܟܐ. ܡܥܕܪܢܝ. ܚܘܪ. ܢܐ، ܦܝܫܐ ܢܝ. ܢܐ، ܦܝܫܐ ܢܝ، ܡܥܕܪܢܝ. ܫܢܘ ܡܘܣܦܢܐ ܕܬܘ ܙܩܦܐ، ܡܒܬܪ ܕܝܓܗ ܡܙܝܕܚ ܢܝ ܬܘ ܙܩܦܐ. ܡܢ ܕܐܠܦ، ܡܪܚܡܢܝܬܐ. ܡܥܕܪܢܝܬܐ. ܡܪܝܡ ܠܢ ܬܪܝܢܝܬܐ. ܡܠܦܢܝܬܐ. ܐܚܢܝ ܠܐ ܒܪܝ ܐܡܪܚ ܢܝ ܡܠܦܢܬܐ، ܒܬ ܐܡܪܚ ܡܠܦܢܝܬܐ. ܬܪܝܢܐ، ܬܪܝܢܬܐ، ܠܐ ܒܪܝ ܐܡܪܚ ܢܝ ܬܪܝܢܬܐ ܘܫܩܝܠܐ، ܠܐ ܒܬ ܐܡܪܚ ܢܝ ܬܪܝܢܝܬܐ. ܐܦܢ ܗܕܟ ܠܐ ܐܡܪܚ ܠܗ ܢܘܢ ܙܘܕܢܬܐ ܐܘ نون أصلية. ܩܪܚ ܢܘܢ ܙܘܕܢܬܐ ܐܘ نون أصلية. ܕܝ ܡܫܝܢܐ ܒܟܬܒܢ ܠܗ ܚܘ، ܐܢ ܦܪܩ ܠܗ ܕܐܢܐ ܓܝ ܚܪܝܐ، ܡܚܠܠܢ ܠܗ. ܕܝ ܒܡܫܝܢܐ، ܐܢܐ ܛܘܦܣܐ ܝܠܗ. ܚܪܬܐ ܐܢܐ ܐܚܪܢܐ ܢܩܠܝܬܘ ܩܡ ܬܡܢܝܐ ܓܝܢ ܠܗ ܚܘ. ܟܬܒܝܬܘ ܠܗ ܓܘ ܣܦܪܘܢܐ ܕܝܟܘ. ܐܢ ܕܝܪܐ ܛܬ ܝܕܥܚ ܠܗ رأسا. ܐܟܐ ܢܩܠ ܗܠܢ ܫܘܡܗ̈ܐ ܘܠܝܬܐ ܕܝܢ. ܢܩܠ ܗܠܢ ܫܘܡܗ̈ܐ. ܟܠܗ ܫܘܡܗ̈ܐ ܝܠܗ. ܡܐ ܒܬ ܥܒܕܢ رأسا ܡܚܕܢ ܐܚܪܢܐ. ܡܛܪܣܢ ܣܘܪܓܕܐ. ܡܛܪܣܢ ܣܘܪܓܕܐ. ܟܠ ܕܐܢ ܡܚܙܝ ܕܐܟܝ ܪܒ ܦܪܩܚ ܢܝ. ܐܟܐ. ܐܢܐ طبعا ܕܟܪܢܝܐ ܝܠܗ. ܐܟܐ ܢܩܒܬܢܝܐ. ܐܟܐ ܕܐܟܝ ܕܐܡܪܝ ܛܠܝܟܘ، ܕܝ ܐܚܪܬܐ. ܨܒܘܪܝ، ܦܬܝܐ ܝܠܗ ܒܣ ܟܪܝܐ ܝܠܗ. ܐܦ ܐܟܐ ܕܟܪܢܝܐ. ܢܩܒܬܢܝܐ. ܐܡܪܬ ܠܢ ܦܐܝܐ، ܝܥܢܝ ܫܛܪܢܐ. ܥܘܝܐ، ܛܝܠܐ. ܪܕܝܐ، مؤدب. ܣܡܝܐ، ܟܘܪܐ. ܓܘܝܐ، ܓܘܘܝܐ. ܠܐܝܐ. ܟܫܝܚܐ. ܠܐܝܐ، ܟܫܝܚܐ. ܪܦܝܐ. ܗܠ ܡܬܢܚܐ. ܪܦܝܐ. ܙܗܝܐ. ܫܛܪܢܐ. ܐܝܕܢ ܬܡܐ ܐܟܐ ܙܗܝܐ. ܗܝ ܐܝܬܠܢ ܪܓܝܐ. ܟܪܝܐ. ܟܪܝܐ. ܐܟܐ ܐܝܬܠܢ ܪܥܝܐ. ܕܘܟ ܕܝܐ ܐܟܐ ܠܝܐ. ܫܛܝܐ. ܕܘܝܐ. ܚܙܐ ܡܐ ܗܢܐ ܐܝܬܠܢ. ܫܛܝܐ. ܛܥܝܐ. ܛܥܝܐ. ܕܝܐ ܦܪܩ ܠܗ ܐܚܪܢ ܬܡܚ ܠܗ ܗܘܠ ܠܘܚܐ ܐܚܪܝܐ، ܡܦܠܛܚ ܠܗ ܡܢ ܬܚܕܕܐ.